ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱུན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཁག་ནང་མ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཚོགས་པ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞེས་བྱ་བ་དེའི་ནང་ང་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་དུ་མཆོད་པར་བརྗོད་པ་དང་བརྩམ་པར་དམ་བཅའ་བ་ལ་སོགས་པ་ཞུ་གྲུབ་ནས་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ལ་ལེའུ་ཉི་ཤུ་རྩ་གྲངས་ཤིག་ཡོད་མཁན་ནི་ནང་ནས་ད་དེའུ་ཚང་མ་ང་དང་བསྡོམས་ཏེ་རྒྱུ་ནི་བདེ་གཤེགས་སྙིང་པོ་དང་རྟེན་ནི་མི་ལུས་རིན་ཆེན་མཆོག་རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་དང་འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད་ཅེས་གསུངས་པ་ནང་བཞིན། སྤྱི་སྡོམ་དྲུག་ཡོད་མཁན་ནི་ནང་ནས་ད་དག་ས་ང་དང་ཐབས་ནི་དེ་ཡི་གདམས་ངག་དེ་གསུང་བ་མཛད་མཁན་གནས་སྐབས་པའི་ནང་ང་། ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པའི་གདམས་ངག་སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག་ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་བསྒོམ་པའི་གདམས་ངག་སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་ཏེ་ད་གདམས་ངག་སྣ་ཁ་བཞི་ཡོད་དེ་ནོག་འོ་དེ་ནང་ནས་གདམས་ངག་གཉིས་པའོ། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག་གསུངས་ཏེ་ད་ང་དང་ད་ང་ལ་འཁོར་བའི་ཉེས་དམིགས་པོ་ཞུ་གྲུབ་ཟེར་ད་དག་ས་ལས་འབྲས་ཟེར་སྐོར་པོ་ཞུ་གྱི་ནང་ཡིན་ནོག་འོ་དེ་བོ་ལ་དེ་རིང་ང་དང་མདོ་མེད་ནང་ནས་དབྱེ་བ་དང་ནི་མཚན་ཉིད་དང་བདག་གིར་སྤྱོད་དང་དགོས་གལ་སྤྱོད་ཆུང་ནས་ཆེར་མིན་ཆུད་མི་ཟ་དྲུག་པོ་དེ་ཡི་ལས་འབྲས་བསྡུས་གསུང་བ་མཛད་དེ་ད་ང་དང་སྣ་ཁ་དྲུག་ཡོད་དེ་ནོག་སྣ་ཁ་དྲུག་གི་ནང་ནས་ད་ང་དང་ལས་འབྲས་སི་དབྱེ་བ་བསྟན་པའི་སྐབས་ཡིན་ནོག་ཅུ། ད་ལས་འབྲས་སི་དབྱེ་བ་བོ་ལ་དེ་ནས་བསོད་ནམས་མ་ཡིན་པའི་ལས་རྒྱུ་འབྲས། བསོད་ནམས་ལས་རྒྱུ་འབྲས། མི་གཡོ་བའི་ལས་རྒྱུ་འབྲས་ཟེར་ཏེ་ད་ང་དང་སྣ་ཁ་གསུམ་ཡོད་དེ་ནོག་དེ་ནང་ནས་བསོད་ནམས་མ་ཡིན་པའི་ལས་རྒྱུ་འབྲས་སམ་ཡང་ན་སྡིག་པ་མི་དགེ་བ་བཅུའི་སྐོར་ལ་གསུང་གྱི་ནང་ཡིན་ནོག་དེའི་ནང་ནས་ད་མགོ་མ་ང་དང་སྲོག་གཅོད་པ་ཞུ་མཁན་པོ་དང་། སྲོག་གཅོད་དེ་གནས་སྐབས་པའི་ནང་ང་དེ་ནས་འདོད་ཆགས་ཀྱི་སྒོ་ནས་སྲོག་གཅོད་པ། ཞེ་སྡང་གི་སྒོ་ནས་སྲོག་གཅོད་པ། གཏི་མུག་གི་སྒོ་ནས་སྲོག་གཅོད་པ་གསུམ། ད་དེ་ཙོགས་སུ་སྲོག་གཅོད་མཁན་པོ་ལ་ཡང་དེ་ནས་ང་དང་སྲོག་གཅོད་དེ་འབྲས་བུ། སྲོག་གཅོད་དེ་ཁྱད་པར། འོ་དེ་བོ་དེ་ནས་ང་དང་ཡིན། ད་འབྲས་བུ་ལ་དབང་གི་འབྲས་བུ། རྒྱུ་མཐུན་གྱི་འབྲས་བུ། རྣམ་པར་སྨིན་པའི་འབྲས་བུ་ཟེར་ཏེ་གསུང་བ་མཛད་ད། འོ་དེ་ཚང་མ་ཞུ་གྲུབ་ཟེར་ད་དེ་རིང་ང་དང་ཡིན། དེ་རིང་ག་ཟུག་ང་དང་ཡིན། ལུས་ཀྱི་སྒོ་ནས་མི་དགེ་བ། གཉིས་པ། མ་བྱིན་པ་ལེན་པ་ཞུ་མཁན་པོ་ནོག་ད་མ་བྱིན་པ་ལེན་པ་ཞུ་ན་མཉམ་པོ། སུ་ཞིག་གིས་ང་དང་མ་བཏང་རང་ངི་ཁུར་ཏེ་ཁྱེར་ར་འགྲོ། རང་ངི་ནན་ཏེ་ཆ་འགྲོ། འོ་ད་དེ་ཚང་མ་ལ་མ་བྱིན་པ་ལེན་པ་ཞུ་ཀྱག་ཧ་ལ། ད་སོང་པ་སང་མ་བྱིན་པ་ལེན་པ་ལ་དབྱེ་ན་གསུམ་སྟེ། ད་དེ་བོ་ལ་སྣ་ཁ་གསུམ་ཡོད་ཀྱག་ཁའོ། མཐུས་མ་བྱིན་པ་ལེན་པ་དང་། གཅིག་པུས་མ་བྱིན་པ་ལེན་པ་དང་། གཡོ་སྒྱུས་མ་བྱིན་པ་ལེན་པའོ་གསུང་བ་མཛད་དེ་འདུག་པ། ད་མཐུས་མ་བྱིན་པ་ལེན་པ་ཞུ་མཁན་ད་དེ་ལ་དང་པོ་ནི་ཉེས་མེད་པར་བཙན་འཕྲོག་བྱེད་པའོ། ད་མགོ་མ་མཐུས་མ་བྱིན་པ་ལེན་པ་ཞུ་ན་ཅི་ནོག་ཞུ་ན། མི་ཞིག་གི་དབང་ཤེད་བཀོལ་ཏེ་ད་ང་དང་ནང་ཅིག་གི་ནང་ང་ཡང་ཀའོ་ང་དང་གཞུང་གི་ལས་སྣ་ཡོད་མཁན་ནི་མིའི་ལས་སྣའི་ནང་ནང་ད་ཁོང་པད་ནུས་པ་ཅན་ནི་མི་རིགས་ཡོད་ན་དེ་བས་ཤུགས་ལ་དེ་ང་དང་པད་རྐུས་ཏེ་ཁྱེར་བཏང་མཁན། འཕྲོགས་ཏེ་ཁྱེར་མཁན། བཅོམ་སྟེ་ཁྱེར་མཁན་ཡོང་བ་མི་ར། འོ་དེ་ཚང་མ་ཞུ་ནོག་ད་མ་བྱིན་པ་ལེན་པ། ཉེས་མེད་པར་བཙན་འཕྲོག་བྱེད་པའོ། མ་ནེ་ང་དང་བཏང་འདོད་མ་ནེ་མེད་ན་ཡང་ཁོའི་རང་དབང་བཞག་སྟེ་ཁོའི་ཤེད་བཀོལ་ལེ་ཁོའི་ཤུགས་བཀོལ་ཏེ་ཁོའི་དེ་ནས་ང་དང་དབང་བཀོལ་ཏེ་ནང་ཁྱེར་བཏང་མཁན་ཀུན་ལ་ཞུ་ནོག་ད་གཉིས་པ་བོ་ཅི་ནོག་ཟེར་ན་འཇབ་བུས་མ་བྱིན་པ་ལེན་པ་ཟེར་མཁན་པོ། ཁང་པ་འབིགས་པ་ལ་སོགས་པ་མ་ཚོར་བར་རྐུ་བའོ། ད་མ་ནེ་རྒྱུས་མ་ནེ་ཆ་མ་བཅུག་པ་ཞུ་ནོག་མཐོང་མ་ནེ་མ་བཅུག་པ། ཚོར་མ་ནེ་མ་བཅུག་པ། བར་ཡང་ང་དང་ཁང་པ་བིའང་ཕུ་ཏེ་ཁྱེར་ར་ཙོགས། སྒོ་སྐར་ཁུང་ཕུ་ཏེ་ཁྱེར་ར་ཙོགས། ཡང་ང་དང་མ་ནེ་རྒྱུས་མ་ནེ་ཆ་མ་བཅུག་པ་དེ་ནེ་མ་ནེ་བི་ལ་འོ་ནེ་ང་དང་དག་ས་ས་བི་ཙེ་ཟུམ་མ་ནོག་པ། འོ་དེ་ཟུམ་མཁན་ཙོགས་ད་ང་དང་ཡོངས་ཏེ་ཟུམ་མཁན་ཙོགས་ཡོངས་ཏེ་རྐུས་ཏེ་ཁྱེར་མཁན་པོ་ཞུ་ནོག་དེ་ཟུག་མ་བྱིན་པ་ལེན་པ་ཡོང་བ་ནོག་ད་གསུམ་པའོ། གཡོ་སྒྱུས་མ་བྱིན་པ་ལེན་པ་ཞུ་མཁན་པོ་ཅི་ནོག་ཟེར་ན། བྲེ་སྲང་ལ་སོགས་པ་ལ་ཟོལ་ཟོག་བྱེད་པའོ། ད་ཅི་ཡིན་ཀྱག་ཞུ་ན་ཡིན་ན་ཟུག་གཡོ་སྒྱུ་ཟེར་མཁན་པོ་རང་ཡི་སྐྱོན་ཙམ་ཞིག་ཡོད་ནའང་དེ་ཚང་མ་སྦས་ཏེ་གཞན་མ་མགོ་སྐོར་བཏང་ཅེས་ཅན་པོ་གོ་དགོས་ས་ནོག་པ། སོང་པ་སང་ན་ད་དེ་དབང་ཁྱེད་དང་ང་ཏང་ད་སྔན་མ་ལ་ཡོད་མཁན་ནི་བྲེ་ཟེར་ར་ཙོགས་སྲང་ཟེར་ར་ཙོགས་མང་པོ་ཡོད་དེ་ཡིན་ཀྱག། ད་སྔན་མའི་ཅ་ལག་གི་མིང་སྔན་མའི་ང་ཏང་དེ་ནི་ག་ཟུག་ང་ཏང་ཚ་དེ་དབ་ཚ་དེ་མིང་ཟེར་ར་ཙོགས་དེ་ཙོགས་ཡིན་ཀྱག་པ། དེ་ཙོགས་ཚང་མ་ཁྱེད་དང་པད་ང་ཏང་རྒྱུས་མ་ནེ་ཆ་མ་བཅུག་པ་མི་ཡ། ད་དག་ས་ཡོང་ནོག་པ། ང་ཏང་ཅ་ལག་མང་པོ་སྐར་ཏེ་བཏང་ཅེས་ཅན་ཙོགས་ཡོང་ནོག་པ། འོ་དེ་ཙོགས་ཀུན་ལ་དེ་ང་ཏང་རྒྱུས་མ་ནེ་ཆ་མ་བཅུག་པ་རང་སྐྱོན་མ་ནེ་སྦས་ཏེ་ནང་སྐྱོན་མེད་མཁན་ནི་ཚུལ་ལ་གདོང་བསྟན་ཏེ་དེ་ནེ་གཞན་མ་མགོ་སྐོར་བཏང་ཅེས་ཅན་ནི་རིགས་སོ་དེ་ཟུག་གི་བཞག་སྟེ་མ་བྱིན་པ་ལེན་མཁན་ཡོང་ང་ནོག་གསུངས་ནོག། ཡ་ད་མ་བྱིན་པ་ལེན་པའི་འབྲས་བུ། ད་དེ་ཙོགས་མ་བྱིན་པ་ལེན་ན་རྐུན་མ་རྐུས་ན་མགོ་སྐོར་བཏང་ན་འོ་ད་ཅི་དེ་བའི་འབྲས་བུ་ཅི་ཡོང་ཀྱག་ཞུ་ན་དེ་ཡི་འབྲས་བུ་ལའང་སྣ་གསུམ་ཡོང་ནོག་ཀའོ། རྣམ་པར་སྨིན་པའི་འབྲས་བུ་ནི་ཡི་དྭགས་སུ་སྐྱེ་བར་འགྱུར་རོ། ད་ཁོའི་རྣམ་སྨིན་ནི་འབྲས་བུ་ཅི་ནོག་ཟེར་ན་དེ་ཡི་དྭགས་ཀྱི་ནང་སྐྱེ་ནོག་ཞུ་ནོག། ད་ང་ཏང་བདེན་པའི་ཡི་དྭགས་ཀྱི་ནང་སྐྱེ་ན་སྡུག་བསྔལ་ཙམ་ཞིག་ཡོད། ད་དེ་ཚང་མ་སྡུག་བསྔལ་ཡོང་ཅེས་ཅན་ཚང་མ་རང་ངི་ཨི་ཙོགས་མ་བྱིན་པ་ལེན་མཁན་པའི་བཞག་སྟེ་རྒྱུ་བསགས་ཏེ་དེ་བའི་སྡུག་བསྔལ་པོ་རང་བཞིན་ནང་རང་ཡོང་ཆ་ཀྱག། ཡི་དྭགས་སུ་སྐྱེ་བར་འགྱུར་རོ། རྒྱུ་མཐུན་པའི་འབྲས་བུ་ནི་གལ་ཏེ་མིར་སྐྱེས་ན་ཡང་ལོངས་སྤྱོད་ཀྱིས་ཕོངས་པར་འགྱུར་རོ་ཟེར། ད་ང་ཏང་རྒྱུ་མཐུན་པ་ཞུ་ན་གལ་ཏེ་སྐ་དེ་མི་ཀུན་མི་ཞིག་གི་སྐྱེ་བ་ལེན་ན་ཡོད་ན་ཡང་ཁོ་ཨ་མ་ནེ་ནོར་ལོངས་སྤྱོད་མ་ནེ་མེད་མཁན་དེ་ཟུག་མི་འུ་ཐུག་ངལ་བ་ཅན་དེ་ནི་མ་ནེ་གཙང་ཁ་ནི་རིགས་ཚང་མ་སྐྱེ་ནོག་ཞུ་ནོག། ད་དང་དེ་རིང་ང་ཏང་འཇིག་རྟེན་ནི་ཁ་མཐོང་རྒྱུ་མང་པོ་ཡོད་དེ་ནོག། གཙང་ཁ་ནི་རིགས་ཟ་རྒྱུ་མེད་པ་འཐུང་རྒྱུ་མེད་པ་གོན་རྒྱུ་མེད་པ་དེ་ནི་ནམ་མི་ནང་ཆབ་ནམ་དག་སྟེ་ནང་མི་ཡ་རེན་འདུག་མཁན། འོ་དེ་ཙོགས་ཀུན་དེ་ནི་ཅི་ནོག་ཞུ་ན་གོང་མ་སྐྱེ་བ་སྔན་མ་ཁོས་དེ་ནི་དེ་ཙོགས་རྐུན་མ་རྐུ་མཁན་པའི་རྣམ་སྨིན་ལ་བཞག་སྟེ་དེའི་རྒྱུ་མཐུན་ལ་འབྲས་བུ་ཡོངས་ཏེ་ནོག་གསུངས་ཀྱག། ད་དབང་གི་འབྲས་བུ་ལ་ཡུལ་ས་སེར་མང་བའི་གི་སར་སྐྱེ་བར་འགྱུར་རོ་གསུངས་ཟེར་དུ་འདུག་པ། ད་ཡུལ་ས་སེར་མང་བ་ཞུ་ན་ད་ག་ཟུག་ང་ཏང་དེ་བོ་ཡིན་ཀྱག་པ། དག་ས་ཡུལ་ཁ་ཅིག་གི་ནང་མ་ནེ་ཆུ་ཟིལ་པ་ན་མཉམ་པོ་པད་མ་ནེ་ང་ཏང་ཆུ་ཡི་རྡུལ་ཆགས་ས་ཧ་ལ་ལེ། ཆུ་ཡི་དེ་ནི་ང་ཏང་རྡུལ་ཞུ་ནང་ཟིལ་པ་མ་ནེ་ཆུན་ཆུན་པ་དེ་གང་ལ་འཁྱགས་ཏེ་དེ་ནི་དེ་བོ་དེ་ནི་མ་ནེ་ང་ཏང་ཁ་བ་ཙོགས་འབབ་སྟེ་ཡོད་མཁན་དེ་ཟུག་གི་པད་ཡུལ་ཡོང་ང་ནོག་པ། པད་ཡུལ་ས་སེར་ཅན་ཟེར་ཏེ་འོ་དེ་ཙོགས་གི་དེ་ནི་ཡུལ་ལས་ནང་སྐྱེ་ནོག་ཞུ་ནོག། ད་དབང་གི་འབྲས་བུ། ཡ་འཇུ། ད་དེ་བོ་གཉིས་པ་བོ་ཡིན་ནོག། ད་ང་ཏང་སྲོག་གཅོད་པ་ཞུ་མཁན་བོ། ད་ལུས་ཀྱི་སྒོ་ནས་དེ་ནི་མ་བྱིན་པ་ལེན་པ་ཞུ་ནོག། གསུམ་པ་བོ་མ་བྱིན་པ་ལེན་པའི་ལས་ཀྱི་ཁྱད་པར། ད་མ་བྱིན་པ་ལེན་མཁན་ནི་དག་སང་འོ་ད་མ་བྱིན་པ་ལེན་མཁན་ནི་ལས་སི་ཁྱད་པར་ཅི་ནོག་ཞུ་ན་མ་བྱིན་པ་ལེན་མཁན་ཚང་མའི་ནང་ནས་ཁྱད་པར་ནི་མ་བྱིན་པ་ལེན་པའི་གི་ནང་ན་བླ་མ་དང་དཀོན་མཆོག་གི་ནོར་ལ་མ་བྱིན་པ་ལེན་པ་ནི་སྡིག་པ་ཆེའོ་གསུངས་ཟེར་ཏེ་འདུག་པ། འོ་ད་ང་ཏང་ཡིན་ན་ཟུག་གི་ཅ་ལག་རྐུས་མཁན་པའི་སང་སྡིག་པ་ཆེ་རིགས་ཀ་བོ་ཡིན་ཀྱག་ཞུ་ན་ང་ཏང་བླ་མ་ཕུལ་ཏེ་ཡོད་མཁན་ནི་བླ་མའི་ཕྱག་རྫས། ད་དེ་ནས་དེ་ན་གཙོ་བོ་དེ་ནས་དཀོན་མཆོག་ག་ཕུལ་ལེ་ཡོད་མཁན་ནི་དགོན་པའི་ནོར། དགོན་པའི་ཅ་ལག། ཡ་དེ་ནས་དགོན་པའི་ད་ཁོ་མ་ནེ་ཐག་པ་ཞིག་མ་ནེ་མེད་ན་ཡང་དེ་ཚང་མ་དེ་མ་ནེ་དགོན་པའི་གཞུང་གི་སྤྱི་ནོར་སོང་པ་སང་སྤྱིའི་ནོར་བོ་དེ་ནས་མ་ནེ་ང་ཏང་མི་སྒེར་པའི་བདག་གཉེར་བཅོས་ཏེ་མི་སྒེར་པའི་རྐུས་ཏེ་བཀོལ་སྤྱོད་བཏང་ན་དེ་ནི་མ་ནེ་ཧ་ལས་ཤེས་སི་སྡིག་པ་ཆེན་མོ་ཡིན་གསུངས་ཀྱག། འོ་དེ་སོང་པ་སང་ད་དེ་འུན་ཅི་ཕིའ་ཡོངས་ཏེ་ཡིན་ཀྱག་ཞུ་ན་ཁོ་འཇིགས་པོ་ནང་ང་ཅན་ཡིན་མཁན་ནི་དོན་དག་ངོ་མ་བོ་དེ་བོ་ཡིན་ཀྱག། བླ་མ་ནང་དགོན་པ་འུན་ལ་དེ་ནི་ང་ཏང་བདེན་པའི་བསམ་པ་བཟང་པོ་ཞིག་ན་མཉམ་པོ་ང་ཏང་ལྷག་བསམ་རྣམ་དག་ཞིག་ན་མཉམ་པོ་ཕུལ་བོར་མཁན་དད་པའི་མཛའ་ཞིག་གྱུར་ཏེ་ཡོད་དེ་ནོག། འོ་དེ་ཙོགས་དད་པའི་མཛའ་ཞིག་གྱུར་ཏེ་ཡོད་མཁན་པོ་དེ་ནི་བདེན་པ་རང་བསམ་པ་རྣམ་དག་གི་བཞག་སྟེ་སེམས་བཟང་པོ་ཞིག་ནང་འབྲེལ་ཡོད་མཁན་ནི་ཅ་ལག་པོ་དེ་ནི་མི་ངན་པ་གུན་ནི་སྒེར་ལ་བཀོལ་ལ་མཛད་ད་ཡོད་ན་དེ་ནི་གོ་མ་ནི་ཁོ་སྒེར་ར་བཀོལ་ཅེས་ཤིག་གི་ཕིའ་མ་ནི་མེན་པ། བླ་མའི་མཛའ་ཞིག་ཡིན་ནའང་བླ་མའི་སྤྱི་ཡོངས་ལ་ཕན་ཐོགས་པ་ནོག་པ། བླ་མའི་དེ་ནི་ང་ཏང་ཅ་ལག་ཆུང་ཅིག་མ་ནི་མེད་ནའང་དེ་ནི་སེམས་ཅན་ནི་འགྲོ་དོན་ཅོ་ཅེས་ཤིག་ག་ཕན་ཐོགས་པ་ནོག་པ་བསམ་མཁན་ནི་དེ་ཟུག་གི་བསམ་པ་དེའང་མི་གཞན་དོན་ཅིག་ག་བཀོལ་ལ་ནོག་བསམ་མཁན་ནི་བསམ་པ་མ་ནི་བླ་མའང་བདག་གཉེར་བཅོས་ཏེ་གཞན་མའི་དོན་ཅིག་ག་སྤྱི་ཚོགས་ཤིག་གི་ཕིའ་ཕུལ་བོར་མཁན་ནི་ནོར་བུ་བླ་མའི་སང་སྒེར་ལ་བདག་གཉེར་བཅོས་ཏེ་བླ་མའི་སྒེར་ཡིན་མཁན་བཅོས་ན་དེ་ནི་བླ་མའང་སྡིག་པ་ཕོག་ཅེས་ཡིན་ནོག། ཁོ་དྲང་པོའི་སྤེ་ར་ཡིན་ནོག། དེ་བོ་མེན་པ་ལ་དེ་ནི་ང་ཏང་མི་ཡུལ་ནས་ག་ཟུག་གི་སྤྱི་ཡོངས་ལ་སྤྱི་ཚོགས་ལ་ཕན་ཐོགས་ཅེས་སི་ཕིའ་ཕུལ་བོར་མཁན་ཡིན་པ་སང་འོ་ད་དེ་བས་བཞག་སྟེ་དེ་ནི་ང་ཏང་མི་སྒེར་པ་ཞིག་གི་བདག་གཉེར་བཅོས་ཏེ་བཀོལ་ལེ་ན་དེ་བོ་སྡིག་པ་ཆེན་མོ་ཆད་ཀྱག་གསུངས་ཀྱག། སྡིག་པ་ཆེའོ། ད་དེ་ཚག་པ་དེ་ནི་ང་ཏང་ལུས་ཀྱི་སྒོ་ནས་སྲོག་གཅོད་པ་མ་བྱིན་པ་ལེན་པ་ཞུས་ཏེ་གཉིས་པོ་གསུངས་ས། ད་གསུམ་པའོ་འདོད་པས་ལོག་པར་གཡེམ་པ་ཞུ་ནོག། འདོད་པས་ལོག་པར་གཡེམ་པ། འདོད་པས་ལོག་པར་གཡེམ་པ་ལ་དབྱེ་ན་གསུམ་སྟེ། ད་འདོད་པས་ལོག་པར་གཡེམ་པ་ཞུ་མཁན་པོ་ཅི་ཡིན་ཀྱག་ཞུ་ན་ང་ཏང་ཆགས་པ་ཤུགས་ཆེན་མོ་ཡོད་མཁན་པའི་བཞག་སྟེ་དེ་ནི་མི་འོས་པའི་ལས་ ཅོ་ཁན་ནི་རིགས་ཞུ་ནོག། ད་དོན་དག་པོ། སོང་པ་སང་ད་ཏེ་བོ་ལ་རིགས་ཀྱི་སྲུང་བ་དང་བདག་པོ་སྲུང་བ་དང་ཆོས་ཀྱི་སྲུང་བའོ། ད་སྣ་ཁ་གསུམ་ཡོད་ཀྱག་གོ་མ། དེའི་ནང་ནས་དང་པོ་རིགས་ཀྱི་སྲུང་བ་ཞུ་ཁན་པོ་ཅི་ནོག་ཞུ་ན། མ་དང་སྲིང་མོ་ལ་སོགས་པ་ལ་ལོག་པར་སྤྱོད་པའོ་གསུངས་ཏེ་འདུག་པ། ད་ང་ཏང་རང་ངི་ཨ་མ་ཡིན་ཁན་རང་ངི་སྲིང་མོ་ཡིན་ཁན་དེ་ན་ནང་དེ་ནས་ང་ཏང་ཅི་ལོ་ད་ཁོའི་མི་རབས་ལྔ་དྲུག་མ་ནེ་མེད་ན་མི་རབས་གཉིས་གསུམ། དེ་སྔ་ལ་དེ་ནི་ང་ཞའི་ཨ་མའི་ཆ་ཁན་ནོག་ཟེར་ཁན་ནི་གཉེན་ཚན་ཡིན་ཁན། འོ་དེ་ཙོགས་ལ་དེ་ནི་ང་ཏང་བདེན་པའི་མ་ནེ་འོས་པ་མེན་ཀྱག་ཧ་ལ་ལེ། ལ་སོགས་པ་ལོག་པར་སྤྱོད་པའོ། དེ་གུན་ལ་དེ་ནི་ང་ཏང་ལོག་པར་སྤྱོད་པ་ཡང་མེད་ན་ང་ཏང་འདོད་པའི་ལོག་གཡེམ་ཅོ་ན་ཞུ་ནོག། ཡང་མེད་ན་ང་ཏང་མི་ཚངས་པ་ཅོ་ན། ཁ་ཟུག་ང་ཏང་གཟུགས་པོའི་ཁ་ནེ་ནོར་འཁྲུལ་ཅོ་ན་ད་དེ་བོ་ང་ཏང་ཅོ་ཁན་པོ་ཅིག་ཨིན་ནོག་ཞུ་ནོག། དེ་ནེ་བདག་པོ་སྲུང་བ་ཞུ་ཁན་པོ་གཉིས་པ། ད་ཅི་ནོག་ཞུ་ན། ཁྱོའམ་རྒྱལ་པོ་ལ་སོགས་པའི་བདག་ཏུ་བྱས་པའི་གི་བུད་མེད་ལ་ལོག་པར་སྤྱོད་པའོ། ད་ཁོ་རའི་མག་པ་ཡོད་ཁན་ཡང་མེད་ན་དེ་ནེ་རྒྱལ་པོའི་བཙུན་མོ་ཡ་དེ་ནེ་ང་ཏང་ག་ཟུག་ཞིག་ཨིན་ན་ཡང་ད་ཁོ་ག་ཟུག་ཁོའི་བདག་པོ་ཡོད་ཁན་ཞིག་ཨིན་ན་འོ་ད་དེ་ཡོད་ཁན་ནི་ཀ་བོ་བུ་མོ་དེ་ཡོད་ཁན་ནི་མནའ་མ་བ་དེ་ནེ་ང་ཏང་ལུས་སི་ཐོག་ནེ་ག་ཟུག་ནོར་འཁྲུལ་ཅོ་ན་འོ་དེ་བོ་གཉིས་པ་བོ་ཨིན་ནོག་མོལ་ལ་ནོག་ཅོ་ཁན་པོ། དེ་ནེ་གསུམ་པ་བོ་ཆོས་ཀྱི་སྲུང་བ་ཞུ་ཁན་པོ་ཅི་ཨིན་ཀྱག་ཞུ་ན་ཆོས་ཀྱི་སྲུང་བ་ཟེར་ཁན་པོ་ལ་སྣ་ཁ་ལྔ་ཕལ་ཆེར་ཀྱག། ད་དེ་ནེ་སྲུང་བ་ལ་ལྔ་སྟེ། རང་གི་ཆུང་མ་ཡིན་ཡང་ཡན་ལག་མ་ཡིན་ཡང་ཡན་ལག་མ་ཡིན་པ་དང་ཡུལ་མ་ཡིན་པ་དང་དུས་མ་ཡིན་པ་དང་ཚོད་མ་ཡིན་པ་དང་རིགས་པ་མ་ཡིན་པ་དང་བཅས་པའོ། ད་ཅི་ནོག་ཞུ་ན་རང་གི་མནའ་མ་ཡིན་ན་ཡང་ཞུ་ནོག། རང་གི་མནའ་མ་ཡིན་ན་ཡང་དེ་ནེ་ང་ཏང་ཡན་ལག་མ་ཡིན་པ་ཞུས་ཏེ་ཡན་ལག་མ་ཡིན་པ་ཞུ་ན་ཅི་ནོག་ཟེར་ན་དེ་ལ་དང་པོ་ཡན་ལག་མ་ཡིན་པ་ནི་ཁ་དང་བཤང་ལམ་དུ་སྦྱར་བའོ། རང་གི་མནའ་མ་ཡིན་ནའང་དེ་ནེ་ག་ཟུག་ཁ་དང་བཤང་ལམ་གུན་ནི་ནང་ང་ཏང་ནོར་འཁྲུལ་ཆ་ན་དེ་ནེ་དེ་བོ་མ་འགྲིག་གི་ནོག་ཞུ་ནོག་ཅིག། དེ་བོ་ཆ་ཁན་པོའང་འདོད་པའི་ལོག་གཡེམ་མི་གྲངས་འགྱུར་ར་ཀྱག། དེ་ནེ་གཉིས་པ་རང་གི་མནའ་མ་ཡིན་ན་ཡང་ཡུལ་མ་ཡིན་པ་ནི་ཟེར་ན་མཉམ་པོ་བླ་མའི་ཉེ་འཁོར་རམ་ད་བླ་མ་བཞུགས་ཏེ་ཡོད་ཁན་ནི་ཉེ་འཁོར་ཡ་དེ་ན་ཙོགས་དེ་ནེ་གཙུག་ལག་ཁང་ཡ་ང་ཏང་དགོན་པ་ལྷ་ཁང་གུན་ནི་ཉེ་འཁོར་མཆོད་རྟེན་ནི་མདུན་མཆོད་རྟེན་གྱི་དྲུང་ངམ་ཟེར་ཏེ་མཆོད་རྟེན་ནི་མདུན་ཙོགས་ཡ་དེ་བོ་མིན་པ་མི་མང་པོ་འདུས་པའི་སར་སྤྱད་པའོ་ཟེར་ཏེ་ནི་མི་མང་པོ་མི་ཚོགས་མང་པོ་འདུས་པའི་ཡོད་སའི་ཁ་དེ་ནེ་དེ་ཙོགས་ང་ཏང་རང་གི་མནའ་མ་ཡིན་ཟེར་ཏེ་ག་ཟུག་ང་ཏང་ནོར་འཁྲུལ་ཆ་ན་དེ་བོའང་མ་འགྲིག་ཡིན་ནོག་མོལ་ལ་ནོག། ད་དུས་མ་ཡིན་པ་ནི་གསོ་སྦྱོང་ལ་གནས་པའི་གི་དུས་སམ་ཟེར། དུས་མ་ཡིན་པ་ཟེར་ཁན་པོ་གསུམ་པ་ཅི་ཨིན་ཀྱག་ཞུ་ན་དེ་ནེ་གསོ་སྦྱོང་ལ་བཞུགས་པའི་ཡོད་པའི་དུས་སྐབས་ཀ་བོ་དེ་ནེ་དགེ་བ་གསོ་ཞིང་སྡིག་པ་སྦྱོང་བ་ལ་གསོ་སྦྱོང་ཞེས་བྱ་སྟེ་ཟེར་ཏེ་གསུངས་ཟེར་ཏེ་འདུག་པ། ང་ཏང་སུ་ཞིག་དེ་བོ་ཞིག་ནི་ང་ཏང་བསྙེན་གནས་ཚོགས་ཏེ་ཡོད་འགྲོ་སྨྱུང་གནས་ཚོགས་ཏེ་ཡོད་འགྲོ་དགེ་བ་རྒྱ་ལ་ཅོ་འགྲོ་དེ་དུས་པའི་ད་ང་ཏང་དེ་ནེ་དེ་ཙོགས་རང་མནའ་མ་ཡིན་ཟེར་ཏེ་ནོར་འཁྲུལ་ཅོ་ན་དེ་བོའང་མ་འགྲིག་གི་ནོག་མོལ་ཏེ་ནོག། དེ་ནེ་སྦྲུམ་པའམ་སྦྲུམ་པ་ཞུ་ཁན་པོ་དེ་ནེ་རང་མནའ་མ་ཡིན་ན་ཡང་ཕྲུ་གུ་ཆགས་ཏེ་ཡོད་པའི་གནས་སྐབས་སུ་ན་ཡ་དེ་ནེ་ང་ཏང་ན་ཞོ་འཐུང་བའམ་ཟེར་ད་དེ་ནེ་ནུ་ཞོ་འཐུང་བ་ཟེར་ཏེ་མོལ་ལ་ཟེར་ཏེ་འདུག་པ། འོ་དེ་ནེ་ཕྲུ་གུ་ཨ་མའི་འོ་མ་འཐུང་བའི་གནས་སྐབས་ལ་ཡ་དེ་ནེ་དེ་བོ་མིན་པ་སྣང་བ་ཡོད་པའི་དུས་ལ་དེ་ནེ་ང་ཏང་མུན་དིག་ནང་འོད་ཡོད་པའི་དུས་ལ་ཞུ་ནོག། ད་དེ་ནང་མུན་དིག་མ་ཡིན་པ་འོད་ཡོད་པའི་དུས་ལ་ཡང་ཅོ་ནའང་མ་འགྲིག་གི་ནོག་མོལ་ཏེ། ཚོད་མ་ཡིན་པ། ད་ཚོད་མ་ཡིན་པ་ཟེར་ཁན་པོ་ཅི་ནོག་ཟེར་ན་གྲངས་ལྔ་ལས་ལྷག་པར་སྤྱོད་པ། ད་དེ་ཙོགས་ང་ཏང་ཐལ་ཏེ་མང་སང་དེ་ཟུག་ང་ཏང་ནོར་འཁྲུལ་ཅོ་ཁན་ཡོད་ན་དེ་ནེ་དེ་བོའང་མ་འགྲིག་གི་ནོག་ཞུ་ནོག། ད་རིགས་པ་མ་ཡིན་པ་ནི་ཟེར་ནོག། རིགས་པ་མ་ཡིན་པ་ཟེར་ན་བདེན་པའི་འོས་པ་མ་ཡིན་ཁན་ཅིག་ཅི་ཅིག་ལྔ་པ་བོ་ཅི་ཨིན་ཀྱག་ཞུ་ན། བརྡེག་ཅིང་གཅོད་པའོ། ད་རང་ཡང་མནའ་མ་ཡིན་ཟེར་ར་ནང་དེ་ནེ་ག་ཟུག་ང་ཏང་རང་ཡང་བརྩེ་བ་མ་ནེ་མེད་ཁན་བྱམས་པ་མ་ནེ་མེད་ཁན་དེ་ནེ་སྙིང་རྗེ་མ་ནེ་མེད་ཁན་ནི་དེ་ནེ་ག་ཟུག་ཁོ་རྡུང་ཡིན་ཅིག་ནང་ཡ་དེ་ནེ་ཁོ་མ་ནེ་འབར་ཡིན་ཅིག་ནང་ཁ་སྐྱེན་ཅིག་ནང་དེ་ཟུག་གི་བཞག་སྟེ་དེ་ནེ་ང་ཏང་ནོར་འཁྲུལ་ཅིག་ཅོ་ན་དེ་བོའང་མ་འགྲིག་ག་ཡིན་ནོག་མོལ་ལ་ནོག། དེ་ནེ་ཡང་ན་ཕོའམ་མ་ནིང་གི་ཁའམ་བཤང་ལམ་དུ་སྦྱར་བའོ། ད་ཡང་མེད་ན་དེ་ནེ་ང་ཏང་བུ་ཚ་ཡིན་ཁན་ཡ་དེ་ནེ་ང་ཏང་དེ་ན་ནང་དེ་ནེ་ཁ་ནང་བཤང་ལམ་གུན་ལ་སོགས་པ་དེ་ནེ་ང་ཏང་ནོར་འཁྲུལ་ཅོ་ན་འོ་ད་དེ་ཚང་མ་མ་འགྲིག་ག་ཡིན་ནོག་མོལ་ལ་ཟེར་ཏེ་དོན་དག་པོ་དེ་ནེ་ག་ཟུག་ང་ཏང་ཆོས་ཀྱི་སྲུང་བ་ཟེར་ཁན་པོ་ལ་སྣ་ཁ་ལྔ་ཕེ་སེ་དེ་ནེ་ཀ་བོ་རང་ཡང་མནའ་མ་ཡིན་ན་ཡང་ཡན་ལག་མ་ཡིན་པ་དང་ཡུལ་མ་ཡིན་པ་དང་དུས་མ་ཡིན་པ་ཚོད་མ་ཡིན་པ་རིགས་པ་མ་ཡིན་པ་འོ་ལ་དེ་ནེ་ནོར་འཁྲུལ་ཆ་ན་དེ་ནེ་དེ་བོའང་འདོད་པའི་ལོག་གཡེམ་མེད་ན་འགྱུར་ར་ནོག་མོལ་ལ་ཟེར་ཏེ་ཨིན་ཀྱག། ད་དེ་སྟེང་ནེ་དེ་ནེ་ང་ཏང་འདོད་པའི་ལོག་པར་གཡེམ་པའི་འབྲས་བུ། ད་དེ་ཙོགས་ནོར་འཁྲུལ་ཅིག་ཆ་ན་ད་དེ་བོའི་འབྲས་བུ་ཅི་ཡོང་བ་ཀྱག་ཞུ་ན་དེ་ཡི་འབྲས་བུ་ལ་གསུམ་སྟེ། རྣམ་པར་སྨིན་པའི་འབྲས་བུ་ནི་ཡི་དྭགས་སུ་སྐྱེ་བར་འགྱུར་རོ། རྒྱུ་མཐུན་པའི་འབྲས་བུ་ནི་གལ་ཏེ་མིར་སྐྱེས་ན་ཡང་དགྲ་སྡང་བ་ཅན་གྱི་ཆུང་མར་འགྱུར་རོ། ད་ཅི་ཨིན་ཀྱག་ཞུ་ན་ང་ཏང་རྣམ་སྨིན་ནི་འབྲས་བུའ་ ཁ་ཟུག་ཁོ་ཡི་དྭགས་ན་སྐྱེ་བ་ལེན་ཅེས་འགྱུར་ར་ནོག་མོལ་ལ་ནོག། ད་རྒྱུ་མཐུན་ནི་འབྲས་བུ་བ་དེ་ནི་ཁོ་ཅི་ཡོང་ནོག་ཟེར་ན་ཁོ་མི་ཞིག་གི་སྐྱེ་བ་ཡོད་ན་ཡང་དེ་ནི་པད་ང་དང་ཧྲོ་མ་ནི་ཧྲན་ཏེ་ཅན། ད་དེ་མ་ནི་བུ་ཚ་མག་པ་ད་ཧྲོ་མ་ནི་དཀྲོག་ཤེས་མ་ནི་ཧྲོ་ཆེན་མོ་ཅན་ཅིག་འདུག་ཟེར་ཏེ་དེ་ནི་དེ་བའི་མནའ་མ་སྐྱེ་བ་ལེན་ན་ནོག་མོལ་ལ་ནོག། ད་འོ་དེ་ཙོགས་ནོར་འཁྲུལ་ཅོ་མཁན་སུ་ཞིག་ཡིན་ན། ད་དེ་མནའ་མ་སྐྱེ་བ་ལེན་ཅེས་པོ་ལ་མེད་ཀ་མེན། མི་ཚེ་འདི་ནི་ཁ་བུ་མོ་ཡིན་དགོས་ཤེས་ཤིག་ཅང་མེད་ཀ། མི་ཚེ་འདི་ནི་ཁ་བུ་ཚ་ཡིན་མཁན་ཅིག་ཡང་སྐྱེ་བ་རྟིང་མ་དེ་ཙོགས་མི་དེ་ནི་པད་ཧྲོ་ཧྲན་ཏེ་ཅན་ནི་མི་ཞིག་གི་མནའ་མ་འདུག་དགོས་ཤེས་ཅན་མི་འདུག་ཀ་མེད་འགྱུར་ཏེ་ཡོང་མཁན་ནང་ཡོང་ང་ནོག། འོ་དེ་ཙོགས་ཡོང་ང་ནོག་མོལ་ལ་ནོག། ད་དབང་གི་འབྲས་བུ་ནི་ཡུལ་ས་རྡུལ་ཤས་ཆེ་བའི་གི་སར་སྐྱེའོ། དེ་ནི་དབང་གི་འབྲས་བུ་བར་བརྟེན་ཏེ་ཡུལ་དེ་ནི་ང་དང་ས་རྡུལ་ཤས་ཆེ་བ་ཟེར་ན་མ་ནི་ཆོས་ཆོག་ག་རེ་ད། ཡུལ་ལ་མ་ནི་ཐལ་དོགས་མ་ནི་མེད་མཁན། འོ་དེ་ཟུག་གི་དེ་ནི་ཡུལ་ཅིག་གི་ནང་སྐྱེ་ནོག་མོལ་ཏེ་ཀྱག་ཡ། འདོད་པས་ལོག་པར་གཡེམ་པའི་ཁྱད་པར་ད་འདོད་པས་ལོག་གཡེམ་མེད་ན་ནི་ཁྱད་པར་ཆེ་ཤོས་པོ་ཀ་བོ་ཉེས་པ་ཆེན་མོ་ཅན་པོ་ཅི་བོ་ཡིན་ཀྱག་ཞུ་ན་ཁྱད་པར་ནི་འདོད་པས་འདོད་ལོག་གི་ནང་ནས་མ་ཡང་ཡིན་ལ། དགྲ་བཅོམ་མ་ཡང་ཡིན་པ་དེ་ལོག་པར་སྤྱད་པ་སྡིག་པ་ཆེའོ་ཟེར། ད་ནི་ང་དང་རང་ཨ་མའང་ཡིན་མཁན་ཡ་དེ་ནི་དགྲ་བཅོམ་མའང་ཡིན་མཁན་ཁོང་ཆོས་ཟེར་ན་ཚད་རྒྱལ་ལ་ཡོད་དེ་དེ་ནི་ཉམས་ལེན་རྒྱལ་ལ་ཡོད་དེ་ཀ་བོ་ང་དང་ཡང་དེ་ནི་ཁོང་ཧ་ལས་ཤེས་ཟེར་ད་ན་ཚད་མཐོན་པོའི་གྲངས་ང་སོང་སྟེ་ཡོད་མཁན་དེ་ཟུག་ཡིན་ན་དེ་ནི་དེ་འོ་ན་ང་དང་ཡང་དེ་ཙོགས་འདོད་པའི་ལོག་གཡེམ་ཅིག་བཅོས་ན་ནི་དེ་ནི་ཧ་ལས་ཤེས་ཟེར་སྡིག་པ་ཆེན་མོ་ན་ནི་ཆེན་མོ་འགྱུར་ར་ནོག་གསུངས་པ་མཛད་དེ། འོ་དེ་ན་མཉམ་པོ་ད་ང་དང་དེ་རིང་ཅི་ལོ། ད་ལུས་ཀྱི་སྒོ་ནས་སྲོག་གཅོད་པ་དང་མ་བྱིན་ལེན་པ། འདོད་པས་ལོག་པར་གཡེམ་པ་ཟེར་ཏེ་གསུམ་པོ་ཞུ་གྲུབ་སྟེ། དེ་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།